Ladakh Through the Ages YouTube channel གཟིགས་ས་མཛད་མཁན་ལྷན་རྒྱས་ལ་ཇུ་ལེ་བཀྲ་ཤིས་བདེ་ལེགས། དག་ས་ང་དེ་ནས་སྐྱིད་ཡུལ་གཏིང་མོ་སྒང་ཡང་གཏིང་མོ་སྒང་ཡུལ་ལྗོངས་སི་ཁག་ཅིག་གི་ཀ་ན་ཡིན། ཡིན་ན་འཕགས་པ་སྤྱན་རས་གཟིགས་བཞུགས་ས་ནོག། མ་སྐད་གྲགས་མ་ཁྱད་པར་ཅན། འཕགས་པ་སྤྱན་རས་གཟིགས་རང་བྱོན་རང་བྱུང་ཡིན་ཞུ་བ་ནོག། འོ་མའི་སྤྲུལ་སྐུ་ཞུ་སེ། ཡོ་ཁེ་ན་དེ་ནས་ཨ་ང་ཆ་སེ་ལམ་བོ་ནོག་ཡ་ལེ་ད། ད་ང་ངེ་ཅག་རང་ཁེ་ན་ཨི་ཡན་ཐུང་བོ་ཅོ་སེ། ང་རང་བསམ་འཆར་ཅིག་དེ་རིང་ཡོང་ཨི་ཀ་ཡོངས་པ་ང་ཤར་ང་རི་སེམས་སི་ན། དེ་བསམ་འཆར་པོ་ཅི་ཤར་ཞུ་ན། ཨི་ནང་བི་སྐོར་ལ་ཤར་ཉེ་རང་ལེ། ཨི་ཁང་བུ་ཟེར་ནང་ཡང་ང་ཏང་གྲྭ་ཤག་ཞུ་ནང་། དེ་ཙ་ན་ཉེ་རང་ལེ། ཨི་ནང་ང་ཞ་ཆུང་ངུན་ཙ་ན་ཨ་བི་ལེགས་ནང་མེ་མེ་ལེགས་བཞུགས་འདུག་ཡ་ལེ། དེ་ནས་ཨ་བི་ལེ་མིང་ཨ་བི་ཇོ་མོ་ཡིག་བཞུགས་སེ་ནོག། ཇོ་མོ་རབ་བྱུང་མ་མེན་མཁན་ང་ཏང་དེ་ཙ་ན་ལ་དྭགས་ལ། དེ་ནས་དབུ་ལ་དབུ་སྐྲ་ཕབ་སེ། དབུ་བ་ཁེ་ནང་ཇོ་མོའི་ཏི་པི་བསྣམས་སེ། དེ་ནས་ཆས་པོ་ཡང་གོས་པོ་ཁེ་ནང་ང་ཏང་ལ་དྭགས་སུ་བོ་མེ་སུལ་མེ་གོས་བསྣམས་ཤེས། དེ་ནས་རྒྱབ་བ་སློག་པ་བསྣམས་ཤེས། འོ་དེ་ཟུག་གི་ཇོ་མོ་ག་ཁེ་ནང་བདེན་པའི་ང་ཏང་ཞུ་ན་ཆོས་ས་སང་མང་ཁྱ་དེ་ནས་ང་ཏང་ཁྱིམ་མི་ན་དེ་ནས་ང་ཏང་བག་མའང་མ་སྐྱོད། དེ་ནས་ང་ཏང་སྔན་ལ་ཕ་མའི་ཞབས་ཏོག་ཞུ་ཅེས། དེ་ཐིག་ན་ཁེ་ནང་མིང་པོའི་ཞབས་ཏོག་ཞུ་ཅེས། དེ་ནས་ནང་མ་ན་ཕྱག་ལས་སི་འགན་ཁུར་རེ་ཕྱག་ལས་ཚང་མ་ཞིང་ལས་ཁང་ལས་ནང་ལས་ཅི་ཚང་མ་མཛད་མཁན་བོ་འོ་ཙོགས་སི་ཇོ་མོ་མ་མང་པོ་ཡོང་འདུག་ཨ་ལེ། དེ་ཇོ་མོ་ཚང་མ་ཁེ་ནང་དེ་འོ་དེ་དེ་ནས་མ་ན་ཆོས་ཚང་མ་རྒྱལ་ལེགས་མེད། འཇིག་རྟེན་ད་ཁོ་རང་བཞིན་ནི་མེད། ཡང་ན་བག་མ་མ་སོང་ཡང་ན་ཕྲུ་གུ་མེད། དེ་ནས་མཇུག་པི་ཀ་དེ་ནས་གྲོངས་སེ་སྟིང་ན་དེ་ནས་ཇོ་མོ་བླ་མའི་ཡིན་ནོག་པ་ཁོ་ཚོགས་ཤིག་ཕུལ་ན་འགྲིག་ཅན་མ་ཟེར་ནང་། དེ་ནས་ང་ཏང་རྒྱབ་ཤིང་ཉལ་བ་ཞུ་ཆ་མེད་ན་གྲོངས་སེ་སྟིང་ན་ཁེ་ནང་དེ་ཚང་མ་མདོར་བསྡུས་ཤིག་མེད་ན་མཛད་ད་མི་འདུག་སྔན་ལ། དེ་ནས་ཨི་ཇོ་མོ་ཚང་མ་དེ་ནས་ལ་དྭགས་སི་ཡང་བདེན་པའི་ད། དེ་ནས་དེ་སློག་པ་ནང་སུལ་མ་འཕངས་སེ། དེ་ནས་ང་ཏང་ཁེ་ནང་སངས་རྒྱས་སི་ན་བཟའ་བསྣམས་སེ་ཤམ་ཐབས་བཟང་གོས་ཟན་བསྣམས་སེ། དེ་ནས་རབ་ཏུ་བྱུང་བ་མཛད་དེ་དགེ་ཚུལ་མ་བསྒྲུབས་སེ། དེ་ནས་ད་དེ་ནས་ཁྱིམ་སྤངས་སེ། ཇོ་མོ་ཁོ་རང་རང་རང་སོ་སོའི་དགོན་པ་རེ་ན་བཞུགས་ནང་དག་ས། དེ་ནས་ང་ཏང་དགེ་ཚུལ་མ་འོ་ནི་དགོན་པ་མང་པོ་ཡོད་ནོག། དེ་མིག་ཕེ་མཁན་པོ། དེ་ཇོ་མོ་ཚང་མ་ཁེ་ནང་དེ་ནས་ལ་མི་ཀ་སངས་རྒྱས་སི་ཆོས་དེ་ནས་ཉམས་ལེན་མཛད་ཅེས་སློབ་སྦྱོང་མཛད་ཅེས། དེ་ནས་དགེ་ཚུལ་མའི་སྡོམ་པ་བསྣམས་སེ་དེ་ནས་གོ་ཆོད་པ་བ་སེ་དེ་ནས་སྟོན་པ་ཤཱཀྱ་ཐུབ་པའི་རྗེས་འཇུག་གྱུར་ཅིག་ཅེས་སི་ན་ཕྱག་ལས་གང་ཤན་མཛད་མཁན་དང་པོ། དེ་ནས་དགེ་སློང་སངྒ་སེ་ན་སྐུ་མདུན་བཞུགས་སེ་ནོག། དེ་ནས་ང་བསམ་ན་བསམ་གཏན་གླིང་ཞུ་ཐིག་ཡོད། དེ་ནས་ང་ཏང་དག་ས་བདེ་བ་ཅན་མ་ཧཱ་བོ་དྷི། དེ་ནས་ང་ཏང་ས་བི་ཇུ་ག་དེ་ནས་ཇོ་མོ་ཚང་མ་དགོན་པ་ཁྱབ་པ་མཛད་དེ་ཁོང་ཇོ་མོ་ཚང་མ་ཁེ་ནང་དགེ་ཚུལ་མ་བསྒྲུབས་སེ། དེ་ནས་སློབ་སྦྱོང་མཛད་ཅེས་སི་སྐབས་བཟང་པོ་སལ་ལེ་ནོག། སྐྱོད་པ་ད་ང་དེ་སྐོར་ལའང་མང་པོ་མི་ཞུ། ང་ཅི་ཞུ་ཡིན་ཞུ་ན་ཨི་ནང་པའི་སྐོར་ལ་ཞུ་ཡིན་ཡ་ལེ། སྔན་ལ་ཁེ་ནང་ནང་པོ་ཨི་ཀ་མར་བདེ་མོ་ཡོད་པིན། སྟིང་ན་ཨི་ལམ་པོ་ཕོག་པ་སང་ན་ཕེད་པོ་མ་ན་ཤིག་སྟང་སོང་ངེ་རང་ལམ་ཨིན་ན་ཡོངས་པ་སང་ན་ཡ་ལེ། ཡོད་པ་ཨིན་ན་ཨ་བི་ལེགས་བཞུགས་སེད་པིན། འོ་དེ་ཨ་བི་ཇོ་མོ་ལེགས་ང་ཏང་དག་ས་ང་ཞུ་མཁན་ནང་བཞིན་སློག་པ་བསྣམས་མཁན་ནི་ཨ་བི་ལེགས་ནོག་འདུག་པ་རིག། དེ་ན་མཉམ་པོ་ཁོང་གི་མིང་པོ་མེ་མེ་འབྱོར་ལྡན་ཟེར་མཁན་ཅིག་བཞུགས་པིན་ཡ་ལེ། བཞུགས་སེད་པིན། གཉིས་ཀ་མ་དགུང་ལོ་མཐོན་པོ་ཚག་པ་བཞུགས། ང་བསམ་ན་ད་ཏན་ཏན་ཅིག་མིན་དག་ཨིན་ནང་དགུང་ལོ་90ཁ་འཁོར་ཅིག་བཞུགས་ཏེ་སོང་གཉིས་ཀ། དེ་ནས་ད་དེ་ཟུག་མ་ན་མ་ན་ཡ་སྐྱིད་པོ་ནང་མཉམ་པོ་བཞུགས་སེད་པིན། ཨིན་ན་ཨི་ཨ་མེ་མེ་ལེ་ནང་ཨ་བི་ཇོ་མོ་ལེ་གཉིས་ཀ་ཕ་མིང་བུ་སྲིང་ཟིན་ཀྱག་མིང་པོ་སྲིང་མོ། མེ་མེ་འབྱོར་ལྡན་ཞུ་ནི། མེ་མེ་ལེ་དེ་ནས་པ་བུ་མཛད་ཅན་ཡ་ལེ། དེ་ཀ་ན་ཨི་ཀ་དེ་ཀ་ཏེག་ཏེག་ཅིག་ཡོད་པིན། དེ་ཚང་དག་ས་ཤིག་སེ་མི་འདུག། དེ་ཀ་བཞུགས་སེ་ཉི་མ་དེ་ནས་པ་བུ་མཛད་ད་ནོག། པ་བུ་ང་ཏི་ལ་དྭགས་སི་པ་བུ་རྩི་ག་མཛད་ད་པིན། ཞབས་ལྷམ། དེ་ནས་ངའི་ཆུང་ངུན་ཙ་ན་ཁེ་ན་མེ་མེ་འབྱོར་ལྡན་ནི་ཀ་ན་པ་བུ་ཅོ་ཅ་ལྷས་པིན་ཉེ་རང་ལེ། ང་པ་བུ་ཅོ་ཉན་རེད་པིན། ཆུང་ངུན་ཙ་ན་པ་བུ་ཀྱ་ར་ཀི་ལེ་མང་པོ་ཅོ་སེ་མ་ན་ང་རང་མགོ་ནང་ཤེས་སུག་ཡང་ང་ཏི་ནོ་ནོ་མོ་རེ་ཡ་སྐོ་ནང་ཤེས་སུག་མ་ན། མེ་མེ་ལེ་ཀ་ན་ང་པ་བུ་ཅོ་ཅ་རྩིག་པ་བུ་རྩིག་ཅ་ལྷས་པིན། ང་ཏང་སྐན་མེ་པ་བུ། སྐྱོད་པ་ཨིན་ན་འདི་ཨ་བི་ལེ་ནང་མེ་མེ་ལེ་གཉིས་ཀ་མ་ན་སྐྱིད་པོ་མ་ན་ དུས་རྒྱུན་མ་ན་ཧ་བབས་ནང་མཉམ་པོ་དེ་ནས་མ་དགའ་དགའ་སྐྱིད་སྐྱིད་ནང་མཉམ་པོ་མ་ང་ཁོང་འདི་ནས་ཀ་ན་ཞག་དང་ང་ཞག་འགྲུལ་ལ་ནོག་གར་ཆ་ནང་ཡིན་ན་ཨི་ཀ་ལམ་ཅིག་ཁྲ་མེ་ཡོད་པིན་ཡིན་ན། དེ་མེ་མེ་ནས་ན་ཨ་བི་ལེ་གཉིས་ཀ་ནམ་སྤེ་ར་བཏང་ནང་མེ་མེ་ལེ་ཏར་སལ་ཅས་དེ་ནས་ཧ་བབས་སལ་ཅས། ང་མ་ན་ཨིན་སྐ་ཙོགས་སི་སྐྱིད་པེག་མ་མཐོང་མ་མཐོང་མ་དེ་ཙ་ན་ཨ་བི་ནང་མེ་མེ་ཨིན་སྐ། ད་ནང་ཀུ་ཨ་མ་ན་མ་སླེབས་ཡ་དེ་ཙ་ན་ལེ། སྐྱོད་པ་ས་ན་ད་དག་ས་ཨི་ཕེད་པོ་ཞིག་བཏང་པ་ས་ན་ད་ཨི་ནང་ཨི་ནང་ཀུག་པོ་དེ་ཀ་ན་མཐོང་འདུག་པ་ཡ། ཉེ་ཞ་ཚང་མ་གཟིགས་སང་ཡ་ལེ། ད་ཅི་ཨིན་ཐིག་འདུག་ཞུ་ན་དེ་ཀ་རྒྱ་སྒོ་ཡོད་པིན་ཡ་སྔན་ལ་ལེ། ཨི་རྒྱ་སྒོའི་ཀ་ན་ཨི་ཡོ་མེ་མེ་ལེ་ནང་ཨ་བི་ལེ་གཉིས་ཀ་ནང་ང་སྐྱོད་ཅ་དེ་ཐེམ་སྐས་ཨིན་ཀྱག་ཡ་ལེ། ཨི་ཡོ་ཁེ་ན་ཧྲོལ་བོ་ཨིན་ཀྱག་ཡ་ལེ། ཨ་ན་ཨི་སྒོ་ནོག་ཡ་ལེ། ཨི་སྒོའི་ཀ་ན་སྐྱོད་པ། ཡོ་ཁེ་ན་ཡང་ང་ཏང་ཧྲོལ་ཅིག་ཙོགས་ཤིག་ཆུང་ངུན་ཡོད་ཀྱག་ཡ་ལེ། ཨི་ཀ་ན་སྐྱོད་པ། ཡོ་དེ་ནི་ཐབ་ཚང་སི་སྒོ་ནོག་ཡ་ལེ། ཨི་ཀ་ན་སྐྱོད་པ། ཡོ་དེ་ནི་ཨ་བི་ལེ་ནང་མེ་མེ་ལེ་ཐབ་ཚང་སྤོ་ཨིན་ཀྱག་ཡ་ལེ་ད། ཨི་ཐབ་ཚང་སྤོ་ད་ཨི་ཀ་ཤིག་བཏང་སུ་འདུག། ལྷང་སྤོ་ཁྱེར་རེ་འདུག་མི་འདུག་མ་ན། ལྷང་སྤོ་ཁྱེར་རེ་མི་འདུག། ད་ཨི་ན་ཡང་ནང་ཆུང་ཅིག་འདུག་ཡ་ལེ། ནང་ཆུང་ཅིག་འདུག་ཨི་ན། ཨི་ན་ག་རེ་ད་མཛོད་པོ་ཙོགས་པོ་ཨིན་ཐིག་འདུག་མ་ན་ལེ། ཨ་བི་ལེ་ནང་མེ་མེ་ལེ་མཛོད་པོ་ཨི་བོ་ཨིན་ཐིག་འདུག་ཡ་ལེ། ཞིབ་ནང་ཅི་ཚང་མ་བོར་ཚེ་མཛོད་པོ་འོ་དེ་བོ་ཨིན་ཐིག་འདུག་ཡ་ལེ། ཨི་ཕྱོགས་པའི་ཀ་དེ་ནས་ཨ་བི་ལེ་ནང་མེ་མེ་ལེ་བདེ་མཆོད་པོ། ཨི་ཡོག་ག་ཁེ་ན་དེ་ནས་ཨ་བི་ལེ་ནང་མེ་མེ་ལེ་ར་ལུག་རེ་གསོ་བ་མཛད་ཅན། དེ་ར་ལུག་ནི་བོར་ཆ་སི་ཏང་ར་ཨིན་ནོག་ཡ་ལེ་ཨིན་ན། ད་ཨིན་ན་ར་ལུག་ཅིག་ཨ་བི་ནང་མེ་མེ་གཉིས་ཀ་ལ་ང་བསམ་ན་ང་དྲུག་ཅིག་ཡོད་ཐིག་ཡོད་པིན་ཡ་ལེ་ར་ལུག། དག་ས་ང་ཏང་ལྟ་ན་མ་འུ་ཐུག་ཞུས་སང་ད། ཨི་ཟུག་འུ་ཐུག་མ་ཆུང་ནང་ཨིན་ནའང་བཞུགས་སེའང་། དེ་ནས་སེམས་པ་ཁེ་ནང་བདེན་པའི་མ་སྐྱིད་པོ་འདུག་ག་ལེ། ང་ད་རེས་སྔན་ལ་ཞུས་ཁན་ནང་བཞིན་ལ་མེ་མེ་ཇོལ་དན་ནང་ཨ་པི་ཡང་ཤན་གཉིས་ཀ་མ་ན་ང་དཀགས་པོ་སོང་། ང་ཚེར་ཀ་རག། ང་དུ་མེད། ང་ཨ་མེད། ང་དུ་མ་འབྱོར། ང་ཨ་མ་འབྱོར། ང་ཟ་རྒྱུ་མེད། ང་འཐུང་རྒྱུ་མེད། ངའི་ནང་པོ་ཁེ་ནང་མ་འུ་ཐུག་ཡོད། ཆུང་ངུན་ཡོད། སྣོད་ཅ་ལག་ཐོག་ན་ཁེ་ནང་ང་ཞ་ཁེ་ནང་མ་འུ་ཐུག་ཡོད་མོ་ལེ། སུ་ཅིག་ཅི་ཡ་ཟེར་རང་མ་མཐོང་། མོལ་ལང་མི་འདུག། ཐུགས་ལ་དགོངས་ཏེ་ཡང་མི་འདུག། སྐྱིད་པོ་མཛད་དེ་བཞུགས་འདུག་ཡ་ལེ། ཏྲ་བུ་རེ་ཡོད་ཀྱག་དེ་ཡོང་རེ་ན་ག་ནས་ད་བི་ལེ་ངུ་ནི། དེ་བོ་རྨོ་བ་མཛད་དེ། དེ་ཀ་སྟོན་ཐོག་མང་ཉུང་ཁྱོངས་སེ། རྩྭ་རེ་ཁྱོངས་སེ། རི་བོ་བེ་ཏོ་ངུན་ལ་ས་ལི་ནི་དི། རི་བོ་ལུ་ངུན་ལ། འོ་ཏོ་ཙོགས་ལ་སྐྱིད་པོ་མཛད་དེ་བཞུགས་འདུག་ཡ་དེ་ཙ་ན་མ་ན། སྐྱོད་པ་ང་དུ་ཡིད་ལ་འཁོར། དག་ས་ང་ཏང་ཁེ་ནང་དེ་ཙམ་ད་ཡར་རྒྱས་གོང་འཕེལ་ཙམ་ཅིག་ཟ་ན་འཐུང་ན། དེ་ནི་ང་ཏང་གོན་ན། དེ་ནི་ང་ཏང་ཁེ་ནང་ད་གྲོང་པ་ཚང་མའི་སྒོ་བ་ཁེ་ནང་མོ་ཊོར་འཁོར་ལོ་གཉིས་གཉིས་གསུམ་གསུམ། དེ་ནི་ནང་ང་ཏང་སྐྱོད་ན། དེ་ནི་བདེན་པའི་གཟིམ་ཁང་ངུན། དེ་ཙ་ན་སྔན་མའི་རྒྱལ་པོ་ཡིན་ཟེར་ཤད་མེད་ནི་རྒྱལ་པོའི་དེ་ནི་སྐུ་མཁར་ངུན་དག་ས་ང་ཏང་མི་མང་སི་ཁེ་ནང་གཟིམ་ཁང་ངུན་ནི་མདུན་ལ་ཅང་མེད་འགྲོ་མ་ན། དེ་ཙ་ན་ང་བསམ་ན་དེ་ཙམ་རྒྱ་ཆེན་མོ་མེད་འགྲོ། དེ་ཙམ་རྒྱས་པ་མེད་འགྲོ། དེ་ནི་ད་ང་ཏང་ཅིར་ཏེ་གང་རེ་མཛད་དེ་ང་ཏང་ཐབ་ཚང་ངུན་ནི་སྐྱོད་ན། དེ་ནི་ཅ་ལག་ངུན་སྒེར་རྒྱབ་ན་95་ཙོགས་པོ། དེ་ནས་རིག་ཆས། ང་ཏང་གཞན་མ་སྟན་ཆས། དེ་ནས་སྒེར་རྒྱབ་ན་བཞི་ལྔ་བཀོལ་ཆས་པོ་ཅ་ལག་པོ། སྐར་ཁུང་མ་ཆེན་མོ་ཤེལ་ས་ལེ་དེ་ཀ་ཤིང་རྩག་ས་ལེ། ད་དེ་ལྟ་ཁེ་ནང་རྩིས་སྐུ་བ་མཛད་དེ། ཡ་དེ་ན་ཙོགས་ལ་རྩིག་པ་ཚང་མ་ད་མ་ན་ཤིང་ཡིན་ན་གཏུམས། སང་ཤིང་ཡིན་ན་གཏུམས་རེན་མ་ན་མི་འདྲ་མི་འདྲ་ང་ཏང་ཁེ་ནང་ཌི་ཛའིན་ས་ལེ། ཡ་དེ་ཚང་མ་གྲུབ་སེ། ཅི་རྒྱ་གང་རྒྱ་ཡོད་དེ་ནི་སང་། དེ་ནས་ད་སེམས་པ་ཁེ་ནང་སྐྱིད་པོ་ཡོད་ཀྱག་ག་ཞུ་ན། སེམས་པ་སྐྱིད་པོ་མེད་མཁན་གྱི་ཙོགས་ཤིག་མཐོང་འདུག་ཨ་ལེ་ང་ཏང་། ཅི་ཡ་ཞུ་ན་མ་ན་ང་ཏང་སུ་ན་ཐུག་ན་དྲིས་ན། མ་ན་ཧ་ལང་ཤན་ཅིག་ཧི་ལིང་ཤན་ཅིག། དེ་ནས་ང་ཏང་ཁེ་ནང་ང་མ་ཐོབ། ང་མ་འགྲིག། ང་མ་འགང་། ང་ཁེ་ནང་ཨི་བོ་མི་འགྲིག་ཅ་མི་འདྲ། ང་ཨ་བོ་འགྲིག་ཅ་མི་འདྲ། ང་ཨ་བོ་མ་འགྲུབ། ང་ཨི་བོ་མ་འགྲུབ། བ་ངའི་ཁྱིམ་མཚེས་པ་ཨི་ཙམ་འདུག། ང་འདི་ཙམ་ཞིག་མེད་ནི་མེད། ཁོའི་ཁང་པ་འདི་ཙམ་ཆེན་མོ་འདུག། ངའི་སྔན་མེད། འདི་རིང་ཡང་སང་ལོ་15འི་སྔན་ལ་རྩིག་མཁན་ཡིན། ད་མ་ན་ སྔན་མའི་མོ་ཌེལ་ལི་ཀ་གྱུར་ད་ཙུག་ཟེར་ཆ། དེ་ནས་མ་ན་ཅི་ཚང་མའི་ཐོག་ན་མ་ན་ཡིད་ཚིམ་སོ་མ་ན་མེད་མཁན་ཅིག། དེ་ནས་ཚང་མ་ངོ་བཅུག་འདུག། མ་ན་བང་ཟ་ལོང་མེད་མཁན་འཐུང་ལོང་མེད་མཁན་དེ་ཟུག་ཞིག་འདུག་ཡ་ལེ། སྐྱོད་པ་སང་ན་ཨི་ཨ་བི་ནང་མེ་མེ་ལེ་ངུན་ཁེ་ན་ཙམ་ཞིག་དེ་ཙ་ན་སེམས་པ་ལྷོད་དེ་ནང་སེམས་པ་སྐྱིད་པོ་ནང་ལྷོད་ལྷོད་ཅོས་སེ་མ་ན་བཞུགས་སེ་དེ་ཙོགས་ཤིག་མ་ན་ང་ཏང་དང་དེ་རིང་མཐོང་ང་མི་འདུག། སྐྱོད་པ་སང་ན་ད་བདེན་པའི་ནས་ད་ང་ཏང་སེམས་པ་སྐྱིད་པོ་ཡོང་ཅེས་ནང་དེ་ནས་སེམས་ལྷོད་དེ་སྐྱོད་ཅེས་ནང་དེ་ནས་ང་ཏང་མི་ཚེ་སྐྱིད་པོ་ཨིན་ནོག་བསམ་ཅེས་པོ་ཁེ་ནང་དེ་ནས་ད་ང་ཏང་ག་ག་ན་འགོ་འཛུགས་ཆ་ནོག་ཞུས་ན་དེ་ནས་ད་འགྲིག་སེ་ནོག། ད་ཟ་ནང་འདུག་འཐུང་ནང་འདུག་གོན་ནང་འདུག་ད་མ་ནི་ཅི་ཚང་མ་འགྲིག་སེ་ནོག། རྒྱ་ཚེག་འགྲིག་སེ་ནོག་མ་ན་ང་བསམ་སེ་རང་ན་རང་རྗེས་སུ་ཡི་རང་ཤ་ནང་དེ་ནི་མི་ཚེ་ཁེ་ན་མ་རིག་མེད་མེད་ནོག་ཧ་ལ། མ་མང་པོ་བསགས་ཅེས་མ་མང་པོ་ཅོ་ཅེས་མ་མང་པོ་ཁེ་ན་ང་ཏང་རྫས་ནང་ནོར་ནང་དེ་ནས་པེ་ནེ་ནང་དེ་ཚང་མ་ད་ཅེས་སི་མ་དེ་ཙམ་ཁག་ཅན་ཅིག་མེད་ནོག། ད་རང་འགྲིག་སེ་ནོག་འདི་ཚེག་བསམ་ཅེས་སི་ང་ཏང་དེ་སེམས་པ་སེམས་ལ་འཁོར་ན། དེ་ནས་སེམས་པ་ལྷོད་ལྷོད་སྐྱོད་ཅ་ནོག་ལེ། དེའོ་འཁོར་མ་འཁོར་ན་དེ་ནས་ཅི་འབྱོར་ནང་མ་ན་ཁོ་རང་ཅི་སྐྱིད་པོ་ཡོད་ནང་ཅི་ཟ་རྒྱུ་འཐུང་རྒྱུ་ཡོད་ནང་ཅི་གོན་རྒྱུ་འདུག་རྒྱུ་ཡོད་ནང་དེ་ནས་དེ་མི་ཁེ་ནང་མི་ཚེ་སྐྱིད་པོ་ཨིན་ཀྱག་ཟེར་ན་མ་ན་ཨིན་ཐིག་མི་འདུག་ང་ཏང་ཚང་མ། དེ་བ་སང་དེ་ནས་བདེན་པའི་དེ་ཨ་བི་ནང་མེ་མེ་ལེ་ངུན་ཙོགས་སི་ན་ལུགས་པོ་ཁེ་ན་སྐྱིད་ལ་ཨིན་ཐིག་འདུག་བ་ལེ། སྐྱོད་པ་སང་ན་ང་ཏང་མི་ཕྱུག་པོ་ཟེར་ཆ་ནང་མི་སྐྱིད་པོ་ཟེར་ཆ་ནང་མི་ཚེ་སྐྱིད་པོ་ནང་ངེ་པོ་ཕུད་བཏང་པོ། དེ་ནས་ཕྱིའི་རྫས་ནོར་ལོངས་སྤྱོད་པེ་ནེ་ནང་དེ་ཚང་མའི་ཀ་ད་ཁོ་རག་ལས་སེ་ཨིན་ནོག། ཨིན་ན་མ་མང་པོ་ཁེ་ནང་དེ་ནས་ང་ཏང་རང་རང་སོ་སོའི་སེམས་སི་ཀ་རག་ལས་སེ་ཨིན་ཐིག་འདུག་བ་ལེ། སེམས་སི་ན་འགྲིག་སེ་ནོག་ཐད་ཐད་ཨིན་ནོག་ད་རང་འགྲོག་ད་བ་འདི་ཚེག་ཆ་ན་འགྲོག། ཡང་ང་འབྱོར་རེ་འདུག་ལྡན་ནེ་འདུག་ང་ན་ཟ་ན་འདུག་འཐུང་ན་འདུག་མ་ཚད་པའི་ཡང་མེད་མཁན་དེ་འདི་ཟུག་རེ་ཡང་ཁེ་ན་ང་ཏང་ཞབས་ཏོག་ཞུས་ན་ཁོང་ཡང་ཁེ་ན་ཡ་ཏོ་ཅོ་ན་ཉན་ཆ་སི་ཁྱུད་འདུག། ཁོ་མི་ཚེ་མ་རིང་མེད་མེད་ནོག་ནམ་ཤི་ཅན་འཆི་བ་མི་རྟག་པ་ནོག་འདི་ཚང་མ་ཕངས་སེ་ཆ་ཅ་ནོག་བསམ་ཆ་སི། དེ་ནས་དེ་སེམས་པ་ང་ཏང་འཁོར་རེ་སེམས་ལ་ཤར་རེ་དེ་ནས་རང་སེམས་ལྷོད་ལྷོད་ཆ་ན་ཨེ་ནས་དེ་མི་བདེན་པའི་དེ་ནས་ཨ་སི་ལི་སྐྱིད་པོ་ནོག། དེ་མི་ཚེ་ཁེ་ན་དོན་དང་ལྡན་པ་ནོག། ཨེ་ནས་སྡུག་སྡུག་ལའང་སྐྱིད་པོ་ནོག། ཁོས་ཁེ་ན་ཡར་དཀོན་མཆོག་མཆོད་པ་མར་ངན་སློང་ལ་སྦྱིན་པ་འཕགས་པའི་རྒྱུན་ལ་བསྙེན་བཀུར་ཞུ་ཆ་སེ་ནོག། ཡ་དེ་ནས་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཚང་མ་ཁོང་ན་སྐམ་ཆ་ཆ་ནོག། ཨེ་ནི་མ་སེམས་པ་ལྷོད་ལྷོད་ཅོས་སེ་དེ་ཨ་བི་ནང་མེ་མེ་གཉིས་ཀ་ཙོགས་ལ་བཞུགས་ས་ཉན་ཆ་ནོག་ཡ། ད་ང་ཏང་སངས་རྒྱས་ཤཱཀྱ་ཐུབ་པ་ཁེ་ན་འདོད་ཆགས་ཞེ་སྡང་གཏི་མུག་ཚང་ཀ་ཁེ་ན་ཨེ་ནི་ང་ཏང་སེམས་པ་སྐྱིད་པོ་མི་ཡོང་ཆ་སྡུག་བསྔལ་ལི་རྒྱུ་ཨིན་མོལ་ལ་ནོག་པ། ད་ཨིན་ནང་ཁོ་ང་ཏང་ཐ་ཕྲུ་གུ་ཡོད་མཁན་འཇིག་རྟེན་ནི་ཀ་ཡོད་པ་ཅིག་ནོར་ལོངས་སྤྱོད་ཅིག་ནང་ཁང་པའི་ཟ་རྒྱུ་འཐུང་རྒྱུ་དེ་ཚང་མའི་རྒྱབ་ན་བང་སལ་དགོས་ཤ་ཟེར་ནོག། ཨིན་ན་མ་བང་མང་པོ་སལ་དགོས་ཤ་ཟེར་ཁག་ཅན་ཅིག་མེད་ད་ཨིན་ཐིག་འདུག་བསམ་ང་། དེ་ན་ཕི་ཡ་སངས་རྒྱས་སི་ཁེ་ན་གཞུང་ལམ་མེ་ཌལ་པཱཐ་ཞུས་སེ། དེ་ནས་མ་བང་མང་པོའང་མ་སལ་མ་ང་ཏང་ཁེ་ན་འདོད་ཆགས་ནང་སྲེད་པ་ཟེར་ཡ་ནོག་པ། ད་ང་ཏང་པད་རྩལ་ཆ་ཀླིང་ཇིང་ཞུ་བ་མི་འདུག་བ། ང་ཏང་ནོར་ལོངས་སྤྱོད་པེ་ནེ་དེ་ཚང་མ་ཆགས་ཤ་དུ་བ་སང་མང་ང་ཆུན་དུ་བ་སང་མང་ང་ཆུན་བསམ་ཆས་པོ་ཙ་པིག་ལྷོད་ལྷོད་མཛད་དེ་ད་རང་འགྲིག་ཆ་ནོག་བསམ་ཐུབ་ན། འོ་དེ་མི་ཚེ་དེ་མི་ཁེ་ན་དེ་ནས་བདེན་པའི་སྐྱིད་པོ་ཨིན་ཐིག་འདུག། ང་འོ་དོ་ཙོགས་ཤིག་བསམ་ཡི་ནང་གོ་མཐོང་སེ། དེ་ནས་ང་ཏང་ཟེར་རྒྱུ་ཡང་ཡོང་འདུག་པ་ལེ། སྔན་མ་ཡི་མི་གོ་རོང་ཟེར་རེ། མི་གོ་རོང་ཟེར་ན་ང་ཏི་ཁེ་ན་འདོད་ཆགས་ནང་སྲེད་པ། ང་དགོས་ཚད་དགོས་ཚད་ཏུར་དགོས་ཤ་རག་ཨར་དགོས་ཤག་ཟེར་ཤེས་པོ་ཁོ་བོ་ཊམ་ལེས་པིཊ་ཟེར་འདུག་པ། ང་ཏང་འདི་ཟུག་ཁང་ཞིག་ཙོགས་ཤིག་ཟེར་ནོག་པ། ག་ན་ཁེ་ན་ཙམ་ཅིག་ཕང་ན་མི་འགང་ཆས། ཁང་ཁེ་ན་མ་ན་མཐིལ་ན་རྡོ་རེ་ཡོད་མཁན། འོ་དེ་ན་ཙོགས་ལ་ཁེ་ན་ང་ཏི་ཡང་ཁེ་ན་དེ་ནི་འདོད་ཆགས་པོ་ནང་ཞེ་སྡང་པོ་ནང་དགོས་ཚད་ད་རུང་དགོས་ཚད་ད་རུང་དགོས་ཚད་ཟེར་ཆས་པོ་འོ་དོ་ཙོགས་སི་ཁང་ཞིག་ཙོགས་ཤིག་ཨིན་ནོག་ལེ། ག་ལ་ཁེ་ན་མ་ན་མཐིལ་མེད་མཁན་ཙམ་ཅིག་ཕང་ན་མི་འགང་ཆས། འོ་དེ་ལ་མི་གོ་རོང་ཟེར་ནོག། འོ་ད་ང་ཏང་མི་གོ་རོང་མ་ཆོ་བ་ཁེ་ན་ད་འགྲིག་སེ་ནོག་དེ་ཚེ་བསམ་ཆས་སི་དེ་ནི་ཚད་བཟུང་ང་ཉན་ན། འོ་དེ་མི་ཁེ་ན་དེ་ནི་བདེན་པའི་ཨེ་ནི་སྐྱིད་པོ་ཨིན་ཀྱག། དེ་མི་མི་ཚེ་སྐྱིད་པོ་ཨིན་ཀྱག། དེ་ནི་རང་སྐྱིད་པོ། དེ་ནི་དེ་ཙོགས་སི་མི་ངུན་ནི་ཁེ་ན་དེ་ནི་རང་ཚིམ་སེ་མང་ཉུང་ལྷག་མཁན་མང་ང་ཡོད་མཁན་པོ་གཞན་དོན་ཅོ་ཆས་གཞན་མ་བཏང་ཆས་མེད་མཁན་ལ་བཏང་ཆས། དེ་ནི་ང་ཏང་སྤྱི་ཚོགས་སི་ནང་ཁེ་ན་ཞབས་ཏོག་ཞུ་ཆས་ནང་དེ་ནི་ཕ་མ་ནང་དེ་ཚང་མ་རྩིས་སྟངས་མཛད་ཆས་ནང་དེ་ནི་སེམས་པ་ལྷོད་ལྷོད་ཅོས་སེ་དུས་སང་ཁེ་ན་ལྷོད་ལྷོད་ཆ་ཆ་ནོག་ལེ། དེ་མེད་ན་བང་བཏང་ང་ནོག་ད་ལེ། ང་ཏང་དང་དེ་རིང་བང་མ་ན། དེ་བང་པོ་ག་ཚག་པ་བཏང་ཆ་ན་ང་ཏང་ནམ་བང་ཐལ་ལ་ཆ་ཆན། དེ་བང་ཐལ་ལ་ཆ་ཆས་པོ་ཅང་ཟེར་ཤེས་ཤ་མི་འདུག་བ་ལེ། འོ་ཙོགས་ཤིག་ང་ཨི་ཀ་ཆེན་ནི་ཨི་ཨ་བི་ལེ་ནང་མེ་མེ་ལེ་གཟིམ་ཁང་པོ་མཐོང་བ་ཅིག་ཡིད་ལ་འཁོར། ཉེ་ཞ་ཚང་མ་བཞུགས་ཡིན་ཅིག་འགྲོ། ཡ་ཉེ་ཞ་རང་ག་ཟུག་ཞིག་ཐུགས་ལ་དགོངས་ཤ་རག་ཐུགས་བསམ་ས་ལ་ད་ཅིག་ཚང་མ་ལ་ཇུ་ལེ།